ດ້ກິນເຫຼົ້າ. ຮະ? ເນັດບໍ່ດີບໍ່ ມັນຄືຄ້າງເມື່ອກີ້ນີ້? ບໍ່ຄ້າງແລ້ວ ຂ້ອຍເບິ່ງໃຫ້ນຳໝູ່ກົບເບືອ. ບໍ່. ໂອ້ຍ ຕົບແສງແບບນີ້ເຮົາກໍຕົບໄດ້. ໂທດນະ. ປືນແທ້ມາເບິ່ງຕົບ. ປືນແທ້ຕົບໄປເດ້. ໄດ້ຕົບໄປຕອນທີ່ຜົວມາ ມັນ ຕົບ ຕົບ. ແຕ່ດັງໂພພາວະ. ປືນດັງມັນຊິດັງແທ້ອັນບໍ່? ນີ້ ກິນເຂົ້າທ່ຽງແລ້ວແຫຼະ. ຕຳບັກຫຸ່ງ ຕຳບັກຫຸ່ງກັບ ນີ້ ແລ້ວກໍໝູຕົບ ທີ່ຜົວບອກມາ ຕົບ. ມັນກໍໄປບໍ່? ຍາດໝູ່ຊື້ມາໃຫ້ກິນ. ໄດ້ກິນແລ້ວເນາະ ນ້ຳໂຄກຫັ້ນເນາະ. ມີແຮງໄຄແດ່ຢູ່. ໂທດ ຂາດນ້ຳໂຄກບໍ່ມີແຮງແລ້ວເນາະ. ເອົາ ເຂົາເຈົ້າກໍຍັງໄປຢ້ຽມຍາດຢູ່ຕິ ບໍ່ບິກ? ໄປນີ້ແຫຼະ ຈັກຊິໄດ້ກິນຫຍັງ. ອາທິດໜ້າແຮ່ງຢ້ຽມໃຫຍ່ເລີຍລະ. ຢ້ຽມໃຫຍ່. ບໍ່. ສາມໜ່ວຍຝຶກອະ ລວມກັນ. ມວຍ ມີປືນ. ເອົາ ມີໜ່ວຍໜຶ່ງບໍ່ຮູ້ວ່າເຂົາຈະຮຽນຫຍັງ. ຊິກັບບ້ານແລ້ວຍັງໃຫ້ໄປຢ້ຽມຢູ່ບໍ່? ເອົາ ກະວັນໂອເພັນເຮົາໄງ ກັບບ້ານຮອບສຸດທ້າຍ. ບໍ່. ມື້ສຸດທ້າຍນີ້ລະ. ມາເດີ ມາເດີ. ສາມໜ່ວຍຝຶກອະ ໜ່ວຍຝຶກ 130 ຄົນ ໜ່ວຍນີ້ 102 ກັບອີກໜ່ວຍໜຶ່ງປະມານ 60 ຄົນລະມັ້ງ ລວມກັນ. ຖ້າມາບ້ານເທື່ອດຽວພຸ້ນແຫຼະເນາະ. ເຕັມອະຍະ. ດຽວໃຫ້ໝູ່ຖ່າຍວິດີໂອໃຫ້ເບິ່ງກໍໄດ້ ລຳມວຍອະ. ນັ້ນລະ ວ່າມັນໄກກໍບໍ່ໄດ້ໄປຢ້ຽມອີກແລ້ວ. ຖ້າມາຢ້ຽມບ້ານພຸ້ນລະ. ກໍຖ້າກັບບ້ານ. ໂອ້ ໜ້າຈະໄດ້ເດີນ. ໃກ້ຊິໄດ້ມາແລ້ວ. ສະຫຼຸບວັນທີ 30 ບໍ່? ແມ່ນ. ໄປແລ້ວລະບໍ່? ມາຊາຍແດນ ຂະເໝນບໍ່ໄດ້ຍອມເດ້. ບອກແລ້ວຫາກູໄປຢູ່ຊາຍແດນ. ມັນຍຶດປາສາດຕາຄວາຍໄດ້ໄທກະ ໄດ້ຢູ່ ແຕ່ວ່າ ໝຸ່ນນະ ໝຸ່ນ ເຫຼືອຫຍັງ? ແຕ່ປາສາດຕາມັນທົ່ມເມນໄດ້ຊັ້ນ ເປັນຂອງຂະເໝນຢູ່ ຫຼືວ່າແນວໃດ? ວັນນີ້ 21 ທັນວາ. ຕຸບິດໄດ້ໃສ ໄປໃສ ໄປເລາະໃສລາວ? ໂອ້ຍ ວັນອາທິດເນາະ ເບິ່ງມວຍ. ລາວຊິຢູ່ບໍ່? ວັນອາທິດກໍມວຍແຫຼະ. ເອົ້າ ຄັກຢູ່ນີ້ ຮ້ອນ. ແມ່ສົ່ງຮູບຫຍັງມານີ້? ມັນຢູ່ນີ້ມັນບໍ່ຮ້ອນແຫຼະ ມັນລົມເຢັນໆຢູ່ ມັນແດດຢູ່ ແຕ່ວ່າມັນລົມ. ມາທ່ຽວຝັ່ງນູ້ນ ຢູ່ນີ້ແດດຮ້ອນເລີຍ ບໍ່ໜາວບໍ່ຫຍັງ. ຍາມມື້ເຊົ້າພັດໜາວ. ຝັ່ງນູ້ນນະ ອັນນີ້ສົງການບໍ່? ສົງການລະ ໄປແຮ່ງໃສ່ເສື້ອແຂນຍາວ ເພາະວ່າ ຄັບແຂນນີ້. ໃສ່ແຕ່ຊຸດທະຫານ ມັນກໍຮ້ອນກໍເອົ້າແລ້ວ. ຫ້ວຍ ຊຸດມື້ຄືນນີ້ 2 ອາທິດພຸ້ນຈັ່ງໄດ້ຊັກ ມື້ຄືນນີ້. ມັນຊິບໍ່ຕັ້ງໄດ້ບໍ່? ຫ້ວຍ ຈັກຕັ້ງໄດ້ບໍ່ຕັ້ງໄດ້ ຂີ້ເກືອຂາວອາກລາກພຸ້ນແຫຼ້ວ ແຕ່ລະຊຸດ. ພຸ້ນນະ ບໍ່ມີເວລາຊັກເລີຍ. ບໍ່ມີເວລາຊັກເດ້. ບໍ່ມີ. ພຸ້ນນະ ເຊົ້າມາອອກກຳລັງກາຍ ກິນເຂົ້າແລ້ວເບີກປືນຝຶກຢ່າງດຽວ. ຕອນທ່ຽງກິນເຂົ້າແລ້ວມາພັກໄດ້ເຄິ່ງຊົ່ວໂມງ ຝຶກອີກຈົນຄ່ຳຈົນມືດ. ກິນເຂົ້າອາບນ້ຳ ຂັດເກີບນອນ ແຄ່ນີ້ແຫຼະ. ບໍ່ໄດ້ຝຶກ ມື້ນີ້ບໍ່ໄດ້ຝຶກບໍ່ ວັນອາທິດ? ໂອ້ຍ ໄດ້ຝຶກກະຕັນ ຂະໜາດເປັນມື້ພັກຜ່ອນຍັງໄດ້ຝຶກເນາະ ເຄິ່ງມື້. ບໍ່ ມື້ນີ້ກໍຝຶກບໍ່? ຕາກແດດດຳເບິດລະເຄິ່ງອະ. ມື້ນີ້ໜ້າຈະບໍ່ໄດ້ຝຶກດອກ. ວັນອາທິດເນາະ. ຄູຊິໄວ້ພັກຜ່ອນເດ້ບໍ່ເອີຍ. ບໍ່ເລີຍ ບໍ່ພັກຜ່ອນຢູ່ ແຕ່ຕ້ອງ ຄົນນີ້ບໍ່ແມ່ນຫຸ່ນຍົນ. 5 ໂມງ 6 ໂມງເລີຍໄປຊ້ອມ ເພາະຄູນັດກັນມາເດ້. ແຕ່ວ່າສົມຄວນອາດຊິໄດ້ຊ້ອມລຳມວຍ. ຝຶກຈົບແລ້ວກໍສະບາຍດອກ ຂຶ້ນກອງຮ້ອຍແລ້ວກໍສະບາຍລະ. ແລ້ວ 18 ມົກກະລາພຸ້ນແຫຼ້ວ ສວນສະໜາມແລ້ວພຸ້ນແຫຼ້ວ. ດຽວໄປເສີບນ້ຳໜ້ອຍ ບໍ່ເປັນຫຍັງດອກ ດຽວໄປເສີບນ້ຳໃຫ້. ອົດເອົາ. ມັນໄດ້ຢູ່ສວນສະໜາມ ມັນເມື່ອຍແຕ່ຍາມຊ້ອມນັ້ນລະ. ລາງເທື່ອເຂົາຢາກດຶກປືນເຂົ້າປ່າພຸ້ນ. ໂອ້ໂຫ ມັນໜາວ ມັນສູນແຮງ ເມື່ອຍບໍ່? ດຶກນະ ວ່າມັນບໍ່ໄດ້ຫຼາຍ ໂອ້ນາ ຫົວປັກພື້ນເນາະ. ແມ່ນ ເຮົາໄປຈັດແຖວວ່າ ລອງຫົວປັກດູໄໝ ສັກ 30 ນາທີ ປາດ ແຕ່ລະຄົນ ໂອ້ໂຫ ເນາະ. ຖ້າວັນທະຍາວຸດລາວຖືປືນຢູ່ຈັ່ງຊີ້ເນາະ ພະສວດ 30 ນາທີແລ້ວ. ໜັກເພາະວ່າ ຊ້ອມມວຍມັນບໍ່ເມື່ອຍເທົ່າຢູ່ນຳ ມັນບໍ່ເອີ້ນວ່າເມື່ອຍດອກ ມັນລ້າ ເວົ້າງ່າຍໆຊະ ມັນລ້າ. ແຂນທັກຄືລອຍລອຍທັກ ແຂນລອຍ ຂາລອຍເບິດລະຕິ. ເອີຍ ບໍ່ໄດ້ພັກໄດ້ ຊອຍເທົ້າຈົນຂາຍົກບໍ່ຂຶ້ນນະ. ຊອຍເທົ້າ ຄັນເຮັດ ຢ້ຳຢູ່ນັ້ນລະ 30 ນາທີກວ່າຊິໄດ້ພັກ. ຂາບໍ່ພ້ອມກັນກໍບໍ່ໄດ້ຢຸດເດ້. ເອົາຈົນພ້ອມກັນເປະໆພຸ້ນແຫຼະ. ຈັ່ງວ່າຂາຂ້ອຍແຂງແຮງຂຶ້ນເລີຍນີ້ນະ. ແຂນກໍແຂງແຮງຂຶ້ນເລີຍນະ. ດຳຈົນບໍ່ມີໝ່ອງຊິດຳແລ້ວນີ້. ຄົນໄປ ເບິ່ງເອົາແລ້ວ ຄໍນີ້ຈົນຄົນລະສີນີ້. ໃສ່ເສື້ອຄໍວີ ເຫັນຢູ່ບໍ່ນີ້? ໂຕຂາວຄໍດຳຕິ. ນີ້ກໍໃສ່ໝວກນີ້ ເຄິ່ງນີ້ນັ້ນດຳນີ້ ແຕ່ວ່າໝ່ອງໃສ່ໝວກໝ່ອງນີ້ນະຂາວນີ້. ໂອ້ຍ ບໍ່ວ່າແລ້ວແດດເນາະ ແດດ ໃຄຢູ່ ຖືກຊ່ວງນີ້ ມັນຖືກຊ່ວງໜ້າໜາວ ຄັນແມ່ນສົງການແຮ່ງຊິຜະລຶກແລ້ວ. ຕາຍແລ້ວຄົນ ໄປລອງຝຶກເຊັດ ແດດຮ້ອນໆ ວ່າ ຖືກຊ່ວງແດດສົງການນີ້ພໍແຮງແຫຼະ. ໄປ 1690 ແຮງໜັກລະ. ແຕ່ວ່າບັດຝຶກແລ້ວຊ້ອມແລ້ວ ບັດມານັ່ງຄຸຍກັນ ບັດຢາກຫົວຢູ່ເດ້. ຜ່ານມາໄດ້ລະກໍໄດ້. ຍາມຝຶກເມື່ອຍພັດໃຈອອກ. ມື້ເດີນປ່າຄືກັນ ກິ້ງ ໂອ້ຍ ຄຸກຂີ້ຝຸ່ນ ກິ້ງຊ້າຍກິ້ງຂວາຢູ່. ບໍ່ໄດ້ລົງຂີ້ຕົມຕົວະ ບໍ່ໄດ້ເກືອກຂີ້ຕົມບໍ? ຮະ? ບໍ່ໄດ້ເກືອກຂີ້ຕົມບໍ? ມັນບໍ່ມີນ້ຳ ບໍ? ໄດ້ກິ້ງໄດ້ຂີ້ຝຸ່ນ. ບໍ່ໄດ້ລອດນ້ຳໝາກຈັບບໍ? ລອດ. ຝຶກແທ້ເນາະ ກໍໄດ້ເຮັດ. ນ້ຳໝາກຈັບແລ້ວ ນອນຫງາຍແລ້ວກໍຈັບປືນຄານແລ້ວບາດນີ້. ຄານຫງາຍໜ້າແລ້ວ ລອດນ້ຳໝາກຈັບ. ຫົວ ຊ້ອມຍິງປືນກໍຜູ້ໃດບໍ່ຜ່ານກໍໄດ້ມຸດຕົມ. ໂອ້ ຜ່ານຢູ່ບໍ່ຊັ້ນ? ຜ່ານແລ້ວເນາະ ບໍ່ໄດ້ເກືອກຕົມຈັກເທື່ອເດ້ຂ້ອຍ. ບໍ? ສະໝອງຂ້ອຍມັນດີເດ້. ກໍດີຕົວະ ສະບໍ່ໄດ້ເກືອກຕົມນະ. ຄືມື້ນີ້ບໍ່ໄດ້ຕື່ນກ່ອນເນາະ. ໄດ້ເກືອກແຕ່ຂີ້ຝຸ່ນລະ ຄານນຳຂີ້ຝຸ່ນ ໂອ້ຍ ເສື້ອຜ້າມຸ່ນເບິດ. ແຕ່ວ່າຄັກໄດ້ ຜ່ານມາແລ້ວກໍໄດ້. ຜ່ານມາແລ້ວກໍບໍ່ໄດ້ຊັກອີກຕ່າງຫາກຕິ ໃສ່ຢູ່ຫັ້ນແຫຼະຕິ. 2 ອາທິດຂ້ອຍໄດ້ຊັກເທື່ອໜຶ່ງ. ມື້ນີ້ຊັກແລ້ວບໍ່ມື້ນີ້? ຊັກແລ້ວ ນີ້ຊຸດນີ້ກໍອາທິດໜຶ່ງລະໃສ່ມານີ້. ຊັກກໍໄຄຢູ່ດອກ ມັນແດດມັນແຫ້ງໄວຢູ່. ຊັກມື້ຄືນນີ້. ບໍ່ໄດ້ຮູ້ຈັກລາວເດ້ ຊ່ວງແລກໆ ກໍພໍ ຊັກກໍຊັກມືໄວ້ເນາະ. ລາວຄຸຍນຳລາວກໍ ກິນແລ້ວຍ່ອງເອົາເລີຍ. ລາວພາເຮັດທຸກຢ່າງ. ຄອມເມັນ ຄອມເມັນ. ໂດຍ. ເຮັດແລ້ວ. ວ້າວ ເອົາກັນເລີຍ. ຂ້ອຍໄປຊາຍແດນນີ້ ໃຫ້ໄປຢູ່ບໍ່ນີ້? ວ່າຊິໄປເຮັດຫຍັງ? ວ່າຊິໄປ ເອົາໄປຊ່ອຍຊາດຕົວະເນາະ. ໂອ້ຍ ຝຶກບໍ່ທັນໄດ້ຈັກອີຫຍັງຢູ່. ບ້າ ປືນກໍຍິງມາແລ້ວ. ຍິງກໍຢ່າແລ້ວ ບັດໄປແທ້ໆ ບໍ່ໄດ້ແມ່ນສ່ຳນັ້ນໃດ. ເຈົ້າຊິວ່າມັນຂອງງ່າຍບໍ່? ເອົາ ກໍຊັ້ນຊິວ່າທະຫານບໍ່? ຝຶກ ເລືອດສີຂຽວແລ້ວເດ້ ບໍ່ແມ່ນເລືອດສີແດງແລ້ວເດ້ນີ້. ມັນຝຶກບໍ່ທັນໄດ້ຈົບນີ້ແຫຼ້ວ. ຝຶກຈົບແລ້ວ. ເອົາມີດມາກຣີດລອງເບິ່ງຕິ. ເລືອດສີຂຽວຫຼືຍັງ ຜູ້ວ່າ. ບໍ່ທັນໄດ້ແຂງແຮງຢູ່ຫວາ. ບ້າ ບໍ່ແຂງແຮງແບກປືນບໍ່ໄດ້ເດີ ຖືຢູ່ 30 ນາທີນັ້ນ. ວ້າຍ ແຄ່ 30 ນາທີ ບັດໄປອີ່ຫຼີຈັກມື້ລະຫັ້ນ. ມັນມີສາຍພາຍໃຫ້ຢູ່ ແຕ່ອັນນີ້ບໍ່ມີສາຍພາຍເດ້. ສວນສະໜາມນະ ຖື M16 ຕັ້ງກີດີຢູ່ຈັ່ງຊີ້ ມື ເຫັນບໍ່? ຫານດຸກດິກຢູ່ແລ້ວບາດນີ້. ເຂົາຊິເຄິ່ງເດືອນແລ້ວ ເຂົາຍັງບໍ່ທັນໄດ້ອາບນ້ຳຢູ່ເດ້ຫັ້ນ. ມັນກໍເວົ້າຄືເຮົາເລີຍເນາະ. ບໍ່ໄດ້ເຮັດວຽກເຮັດງານຫຍັງນີ້ລະ. ສະບາຍແທ້. ເຫັນຢູ່ບໍ່ເງິນຂຽວໆນະ? ຮະ? ເຫັນບໍ່ເງິນຂຽວໆນະ? ເນາະ ໄປແລກກະສິກອນໄທ ມື້ອື່ນກໍໄປແລກລະ. ເທິງຮ້ອນເທິງ ເອົາແລ້ວ ຜູ້ສາວປາກເຕ້ ຄວາມຄິດເຖິງທີ່ເຕັມໄປດ້ວຍນ້ຳຕາພຸ້ນເດ້ ລົງເພງແລ້ວເດ້ ເສົ້າແລ້ວເດ້ບາດນີ້. ເອົາຂອງເຈົ້າຂອງເດ້ສາ. ຂອງຂ້ອຍດ່າກັນຢູ່ນີ້ ລົບກັນມື້ລະ 10 ຮອບ ຄຸຍໂທລະສັບຍາມໃດກໍໄດ້. ລົບເຮັດຫຍັງລະ? ຈັກ ຄັນແຂ້ວມັນ. ຄັນແຂ້ວອີກ ເຊັນຫຼາຍວ່າເງິນເດືອນບໍ່ເຫຼືອໄດ້ຫວາ. ມັນເດືອນແລກຊື່ໆ ບໍ່ເປັນຫຍັງ. ຂ້າມຟາກໄປບ້ານຄົນເຖົ້າ. ເດືອນຕໍ່ໆໄປຂ້ອຍກໍເຊົາກິນແລ້ວລະ PX. ບໍ່ໄດ້ໂທຫຼິ້ນນຳເອື້ອຍມົດເລີຍບໍ່? ລາງເທື່ອເບື່ອກັບເຂົ້າກໍຢາກກິນຂະໜົມປັງຈັ່ງຊັ້ນແຫຼະ ກໍຊື້ກິນ. ເອື້ອຍມົດກັບຍາຍບໍ່ໄດ້ກັບງ່າຍແລ້ວ. ເປັນຈັ່ງໃດແດ່ລະທາງເພິ່ນ? ກໍຍັງຍິງກັນ ເລີຍບໍ່ມີເວລາ. ຍັງຍິງກັນຢູ່. ບໍ່ທັນໄດ້ກັບງ່າຍດອກ. ຄູວ່າລາງເທື່ອຄັນບໍ່ໄດ້ສວນສະໜາມກໍລົງຊາຍແດນ ຄູວ່າ ຄົນມັນຂາດ ຄູວ່າ. ຢູ່ຄົນດຽວຍັງຮູ້ສຶກ ຂາດຢູ່ຫັ້ນແຫຼ້ວ. ຄັນບໍ່ໄດ້ຊວນເຂົາຍັງສະໝັກໃຈໄປຊາຍແດນ. ແມ່ນ ຄັນບໍ່ໄດ້ຊວນ ຄູຖາມຢູ່ ໃຜຈະສະໝັກໄປຊາຍແດນ ຄູວ່າ. ຝຶກ ໝາເກາະ ຝຶກໃຫ້ຄົນໄປລົບ ຝຶກໃຫ້ຄົນໄປລົບນະແໝ ເປັນຄູອະ ເວົ້າງ່າຍ ໆ ບໍ່ ແມ່ນ ເປັນຄູ ມັນເປັນ ຝຶກໃຫ້ຄົນໄປລົບ ເອີ ມັນເປັນໂຮງຮຽນໄງ ມັນເປັນໂຮງຮຽນໄງທີ່ມຶງຢູ່ຫັ້ນ ຫັ້ນລະ ຝຶກໃຫ້ເຂົາໄປລົບ ເຈົ້າຂອງນະມີໜ້າທີ່ສອນຢ່າງດຽວ ຈົບແລ້ວເປັນຄູຝຶກຄືບັກເຟມຫັ້ນແຫຼະ ເປັນຄົນດຽວຕະຫຼອດ ບໍ່ເຫັນກັນເລີຍບໍ່ກັບບັກເຟມຫະ ບໍ່ບິກ ຮະ ກັບບັກເຟມບໍ່ເຫັນກັນເລີຍບໍ່? ຜູ້ໃດກໍ? ບັກເຟມຫວາ ຜູ້ໃດຫວາ? ຄັບບັກເຟມ ຄັບບັກເອັມຫວາ ບໍ່ເຫັນກັນຈັກເທື່ອບໍ່? ໂອ້ຍ ຫ່າງກັນ 10-20 ກິໂລພຸ້ນ ບໍ່ ກໍບໍ່ເຫັນມັນມາບ້ານເລີຍເດ້ລະ ຂອງຂ້ອຍມັນຍັງຢູ່ໃນຕົວເມືອງຢູ່ ບໍ່ ແຕ່ວ່າຂອງບັກເຟມນະຢູ່ໃນປ່າພຸ້ນ ເລິກ ບໍ່ ມັນທະຫານຮັກສາພະອົງເດ້ ເກືອບຕິດກຸງເທບພຸ້ນມັ້ງຂອງເຂົາ ໂອ້ ບໍ່ເຫັນມັນລາກັບບ້ານເດ້ລະຊ່ວງນີ້ຫວາ? ລາພ້ອມກັນຂ້ອຍກັບບັກເຟມ ທີ 30 ນີ້ບໍ່? ໄປເມືອງນີ້ອາທິດແລກເນາະ ໂອ້ ບັກເອັມບໍ່ແມ່ນເມືອກ່ອນບໍ່ບັກເອັມ? ຈັກແລ້ວ ບໍ່ທັນໄດ້ປາກົດເຫັນເດ້ລະ ໄປຈະລໍຈະລໍຢູ່ຫັ້ນລະ ອາທິດໜ້ານີ້ກໍໄດ້ເມືອແລ້ວ ຮະ ໄດ້ຫ້ອງເກດໜຶ່ງເດ້ ຈະໄປຂໍບ້ານມາຄຸຍເຄື່ອງ ຫາເສື້ອໃຫ້ໂຕບິດໃສ່ໄປນາ ໃສ່ໄປຫຍັງຢູ່ນີ້.